ཇུ་ལེ་ཞུས་ཏེ་ནང་ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་ང་ཏང་མདང་ནེ་ཏེ་ནེ་སྒྲོལ་མའི་ཏེ་ནེ་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་རྒྱུད་ཀྱི་རྒྱལ་པོ་ཕྱག་མཚན་21་མ་ཞུས་ཏེ་ཏེ་ནེ་ང་ཏང་ཞུན་སྐྱོད་དེ་ཨིན། འོ་ད་ཏེ་ནེ་མདང་ང་ཏང་ཏེ་ནེ་ཅི་ཞུས་ཏེ་ཟེར་ན་ད་ང་ཏང་ཨི་ཟུག་ཞུ་ན་ཏེ་ནེ་ཕོངས་པ་ཧ་ལ་ལེ། ཡ་ཕོངས་པ་སེལ་མའི་སྒྲོལ་མ་ཞུ་ནའང་མི་འདུག། ཏེ་ནེ་འགྲོ་བ་འགུགས་པའི་སྒྲོལ་མ་ཞུས་ཏེ་ད་བདེན་པའི་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་སྐུ་ངོ་ཅིག་ག་ཏེ་ནེ་ང་ཏང་མཚན་གྱི་རྣམ་གྲངས་གཉིས་ཡོད་ཁན་བོ་མདང་ཞུས་ས་ལ། ད་དེ་རིང་ཏེ་ནེ་ང་ཏང་ད་ཚིགས་བཅད་12་པ་བོ་ནོག་པ་ཧེ་ལེ། ད་ཚིགས་བཅད་12་པ་ཤོ་ལོ་ཀ་12་པ། ཏེ་ནེ་ཅི་ནོག་ཟེར་ན་འོ་ད་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་ཕྱག་འཚལ་ཟླ་བའི་ཏེ་ནེ་ང་ཏང་དུམ་བུས་དབུ་བརྒྱན་མོལ་ཏེ་ད་ལེ། ཏེ་ནེ་བརྒྱན་པ་ཐམས་ཅད་ཤིན་ཏུ་འབར་མ་མོལ་ཏེ། ཏེ་ནེ་རལ་པའི་ཁྲོད་ན་འོད་དཔག་མེད་ལས་མོལ་ཏེ། ཏེ་ནེ་རྟག་པར་ཤིན་ཏུ་ཏེ་ནེ་ང་ཏང་འོད་ནི་མཛད་མ་མོལ་ཏེ། ཡ་རྟག་པར་ཤིན་ཏུ་འོད་རབ་མཛད་མ་ཞུས་ཏེ། ད་ཤོ་ལོ་ཀ་ཏེ་ནེ་ང་ཏང་12་པ་བོ་ནོག། འོ་ད་ཕྱག་འཚལ་ལོ་ཏེ་ནེ་21་ཏེ་ནེ་ང་ཏང་སྒྲོལ་མ་21་ཡང་ན་21་ཡང་ན་ཏེ་ནེ་ཕྱག་འཚལ་ད་སྒྲོལ་མ་12་པ་ཏེ་ནེ་ང་ཏང་ཕྱག་འཚལ་ན་འོ་ད་སྒྲོལ་མའི་མཚན་ལ་ཅི་ཞུ་ཀྱག་ཟེར་ན་བཀྲ་ཤིས་སྣང་བའི་སྒྲོལ་མ་ཞུ་ནོག། ད་ང་ཏང་ལེ་ཅི་ཞུ་ནོག་ཟེར་ན་བཀྲ་ཤིས་སྣང་བའི་སྒྲོལ་མ་ཏེ་ནེ་གསུང་ང་ནོག། ཡ་བཀྲ་ཤིས་འབྱུང་བའི་སྒྲོལ་མ་ཞུ་སྟེ། ད་ཅི་ནང་གང་ཡིན་ན་ད་ཅིག་ཅིག་ཡིན་ནོག་ཧ་ལ་ལེ། འོ་ད་ང་ཏང་བཀྲ་ཤིས་སྣང་བའི་སྒྲོལ་མ་ཞུ་ཁན་བོ་ད་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་འོ་ད་ཁོང་ང་ཏེ་ནེ་ང་ཏང་ཕྱག་འཚལ་ཅེས་སི་ཡུལ་སུ་བཞུགས་ཏེ་ཟེར་ན་ཏེ་ནེ་བཀྲ་ཤིས་སྣང་བའི་སྒྲོལ་མ་ཡིན་ནོག་ཟེར་ནོག། སྐྱོད་ཚ་ལེ། ཏེ་ནེ་ད་ཨིན་ནའང་ཏེ་ནེ་ང་ཏང་ད་དབུའི་ཁེ་ཏོག་ག་ཏེ་ནེ་ང་ཏང་ད་ཅི་ཞུ་ཀྱག་ཟེར་ན་ཕྱག་འཚལ་ཟླ་བའི་དུམ་བུས་ཞུ་ཡ་ཅིག་ན་དབུའི་ཁེ་ཏོག་ག་ཏེ་ནེ་ཟླ་བ་ཧ་ལ་ང་ཏང་ཟླ་བ་ཟླ་གིར་མོ། ཏེ་ནེ་ང་ཏང་ཟླ་གིར་མོ་ཏེ་ནེ་ང་ཏང་ཕེད་ཆག་ཅིག་ཀ་བ་ང་ཏང་ད་ཏེ་ནེ་ཀྲི་སན་མུན་ཞུས་ཏེ་ད་གོ་མ་ང་ཏང་ཚེས་པ་1་ནེ་ང་ཏང་དག་ས་ཚེས་པ་1་ནེ་ཡ་ཚེས་པ་3་གྱི་བར་གྱི་ཟླ་བ་ནང་བཞིན་ཅིག་ཀ་བོ་ང་ཏང་ཏེ་ནེ་མ་ནེ་གང་ཏེ་ཡོང་བ་མ་ནོག་པ་ལེ། འོ་ད་འོ་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་བཀྲ་ཤིས་སྣང་བའི་སྒྲོལ་མའི་དབུའི་ཀ་ཏེ་ནེ་ཟླ་བ་ཞིག་ཡོད་དེ་ནོག། ཟླ་བ་དཀར་པོ་ཟླ་གིར་མོ་ཏེ་ནེ་ཕེད་ཆག་ཀ་བོ་ཚེས་པ་1་ནེ་3་བར་གྱི་ཟླ་གིར་མོ་ང་ཏང་ཙོགས་ཤིག་ཏེ་ནེ་དབུའི་རྩེ་མོ་ཡོད་དེ་ནོག་ཁ་ད་འོ་ཏོ་མོལ་ཏེ་ནོག་ད་ལེ། དབུ་རྒྱན་ཟེར་ནེ་ང་ཏང་ཟླ་བའི་རྩེ་མོའམ་ཧ་ལ་ཡ་ང་ཏང་ཟླ་བའི་དུམ་བུ་ཙོགས་པོ་ཧ་ལ་ལེ། འོ་ཏོ་ག་ད་ཁ་ཅིག་གི་ཏེ་ནེ་ཟླ་བའི་དུམ་བུའང་མོལ་ཏོ། ཁ་ཅིག་གི་ཏེ་ནེ་བཀྲ་ཤིས་རྩེ་མོ་མོལ་ཏེ་ད་གང་ཡིན་ནའང་ད་ཅིག་ཅིག་ཡིན་ནོག་ཧ་ལ་ལེ། ཏེ་ནེ་ང་ཏང་ཏེའང་ན་མང་ཆེ་བོ་ཏེ་ནེ་ང་ཏང་ཟླ་བའི་རྩེ་མོའི་སང་ཏེ་ནེ་ང་ཏང་དག་ས་དུམ་བུ་ཞུས་ཏེ་དུམ་བུ་མ་ནེ་ང་ཏང་ཏེ་ནེ་ཟླ་བ་ཕེད་ཆག་ཧ་ལ་ལེ། འོ་ད་འོ་ཏེ་ཟླ་བའི་དུམ་བུ་བོ་འོ་ཏེ་ཟླ་བའི་ཏེ་ནེ་ཟླ་གིར་མོ་ཕེད་ཆག་པོ་ཏེ་ནེ་ང་ཏང་ཟླ་བ་ཕེད་པོ་ཡང་ན་ཚེས་པ་1་ནེ་ང་ཏང་ཚེས་3་གྱི་ཏེ་ནེ་ཟླ་བ་ཧ་ལ་དབུའི་ཏེ་ནེ་ང་ཏང་དབུ་རྒྱན་དབུའི་ཏེ་ནེ་རྒྱན་ཙོགས་ལ་རྣམ་པར་བརྒྱན་ཏེ། འོ་ད་ཏེ་ཀ་ནེ་ཏེ་ནེ་ང་ཏང་འོད་ཟེར་མཐའ་ཡས་པ་ཞིག་འོད་ཟེར་མ་མང་པོ་ཞིག་འཕྲོས་ཏེ་ཧ་ལ་ལེ། ད་འོ་ཏེ་རྗེ་བཙུན་སྒྲོལ་མའི་དག་ས་ང་ཏང་ཟླ་བའི་འོད་ཟེར་བོ་ཧ་ལ་ལེ། མ་ནེ་ཁོ་རང་མཐའ་ཡས་པ་ཞིག་ཏེ་ནེ་མ་ནེ་ཀ་རུང་ས་ཁྱབ་སྟེ་ཏེ་དང་ནང་བཞིན་ཏེ་ནེ་རྗེ་བཙུན་སྒྲོལ་མའི་མགུལ་ལ་མགུལ་རྒྱན་ཞུས་ཏེ་ད་ང་ཏང་སྐེ་ཆ་ཧ་ལ་ལེ། ཏེ་ནེ་ད་ཨི་ད་རྗེ་བཙུན་སྒྲོལ་མའི་ཏེ་ནེ་རྟགས་ཀ་མཛད་ད་ང་ཏང་ཆེ་རྟགས་མ་བཅོས་ན་ད་ཁོང་བསྣམས་ཏེ་ཡོད་ཀྱག་པ། ང་ཏང་རྟགས་ཀ་མཛད་དེ་ཡོད་ཀྱག། ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་ང་ཏང་སྐེ་ཆ་ཙོགས་པོ་གསུམ་བསྣམས་ཏེ་ཡོད་ཀྱག་ཞུ་ནོག། འོ་ད་ང་ཏང་མགུལ་ཟེར་ན་ཏུ་ཏུ་ཞུ་ན་ད་མགུལ་ཁོ་རང་ངི་ཀ་ནེ་རྟགས་ཀ་མཛད་ཁན་བོ་མགུལ་རྒྱན་ཟེར་ནོག་ལ། ཏེ་སང་ཆེ་ཡ་ཞིག་ཡང་ཙ་པིག་མགུལ་རྒྱན་ནེ་ཡོག་ག་རིག་ཀྲང་ཁ་ཀྲང་ཀ་བོ་ཏེ་ནེ་ནོར་བུར་ནོར་བུར་ཞུ་ན་ད་རྗེ་བཙུན་སྒྲོལ་མའི་ཏེ་ནེ་ནུ་མ་ནོར་བུར་ཁ་ཏང་ཡང་ཅིག་ཡོད་དེ་ནོག། སྐེ་ཆ་ཅིག་ཏེ་བོ་ང་ཏང་དོ་ཤལ་ཞུ་ནོག་ཧ་ལ་ལེ། ཏེ་ནེ་ཏེ་ཀ་ནེ་ཏེ་ནེ་ཡང་ཅིག་ཅིག་ཏེ་ནེ་ལྟེ་བ་བར་དུ་ཅིག་ཡོད་ཀྱག། ང་ཏང་ལྟེ་བ་ཚུགས་པ་ཅིག་ཡོད་ཀྱག། འོ་ཏེ་བོ་ཏེ་ནེ་སེ་མོ་དོ་ཏེ་ནེ་སེ་མོ་དོ་ཞུས་ཏེ་ཧ་ལ་ལེ། འོ་ད་འོ་ཏེ་ཚང་ཀ་ཏེ་ནེ་ཅི་ནོག་ཟེར་ན་ཏེ་ནེ་ང་ཏང་རྟགས་ཀ་མཛད་ཅེས་སི་ཏེ་ནེ་རྒྱན་གསུམ་མོལ་ལེ་ནོག། འོ་ད་ཟླ་བའི་རྒྱན་དང་ཏེ་ནེ་མགུལ་རྒྱན་དོ་ཤལ་སེ་མོ་དོ། ཡ་ནི་དག་ས་ང་ཏང་ཟླ་བ་ཕེད་ཆག་གི་ཏེ་ནེ་འོད་ཟེར་བོ་དང་། ཏེ་ནེ་ང་ཏང་སྐེ་ཏག་ག་མཛད་ཁན་ནི་མགུལ་རྒྱན་པོ་དང་ཏེ་སང་སྐེ་ཆ་རིང་ང་རིག་པོ་དོ་ཤལ། ཏེ་སང་སྐེ་ཆ་རིང་ང་རིག་པོ་སེ་མོ་དོ། ཏེ་ཚང་ཀ་དང་འོ་ཏེ་ཚང་ཀ་རྒྱན་ཨིན་ནོག་ལ། ང་ཏང་ཨོར་ན་མེནཊ་ཨིན་ནོག་རྒྱན། འོ་ད་ཏེ་ཚང་མ་ལ་ཀྱང་ཏེ་ནེ་འོད་ཟེར་པད་ཤིན་ཏུ་འབར་མོལ་ཏེ་འོ་ཏེ་ནོག། ད་ཤིན་ཏུ་འབར་མ་ཟེར་ན་འོད་ཟེར་མ་མང་པོ་ཁྱབ་པ་མཛད་དེ་འབར་ཞིང་ཏེ་ནེ་ང་ཏང་འཕྲོས་ཏེ་ཞུ་ནོག། ད་པད་ཀ་རུང་ས་ང་ཏང་འཕྲོས་ཏེ་ཏེ་ནེ་ང་ཏང་ཅི་ཞུ་ཀྱག་ཟེར་ན་འོ་ད་ང་ཏང་པད་ཏེ་ནོག་པ་ནེ་འོད་ཟེར་ཏེ་ནེ་མ་ནེ་བྱེ་བ་ཕྲག་བརྒྱ་ཟེར་ཏེ་ལེ། འོད་ཟེར་བྱེ་བ་ཕྲག་བརྒྱའི་ཏེ་ནེ་ང་ཏང་གཟི་བརྗིད་པའི་ཏེ་བོའི་ཏེ་ནེ་འོད་པའི་འོ་ད་ལེ་ཅི་ཡོད་ཀྱག་ཟེར་ན་དྲེགས་པ་མ་ལུས་པར་འཇོམས་པར་མཛད་པ། འོ་དྲེགས་པ་ཟེར་ན་ད་ང་ལ་ཞུ་བ་ཙོགས་ལ་ད་བདེན་པའི་ང་ཏང་ད་ང་ཏང་བདུད་ཙོགས་ཡ་ང་ཏང་པད་མི་ཐུབ་ཅེས་ཁ་ལོ་མི་ཡོང་ཅེས་ཙོགས་སེ་ཏེ་ནེ་བདུད་དང་ཏེ་ནེ་དྲེགས་པ་ང་ཏང་ད་སྡུག་བསྔལ་སྟན་ཁན་ང་ཏང་ཏེ་ནེ་པད་ནག་སྟན་ཁན་ཏེ་ནེ་ང་ཏང་འཇིགས་རི་སྟན་ཁན་ནི་དྲེགས་པ་ཚང་མ་ཏེ་ནེ་གཅིག་ཀྱང་མ་ལུས་ས་ཏེ་ནེ་རྗེ་བཙུན་སྒྲོལ་མའི་ཟླ་བའི་ཏེ་ནེ་དབུ་རྒྱན་པའི་གཟི་བརྗིད་དང་ཏེ་ནེ་མགུལ་རྒྱན་དང་དོ་ཤལ་དང་སེ་མོ་དོ་ཡི་བཞག་སྟེ་ཏེ་ཚང་མ་འཇོམས་བཅུག་པ་མཛད་ཁན་མ་མོལ་ཏེ་ཧ་ལ་ལེ། བརྒྱན་པ་ཐམས་ཅད་ཤིན་ཏུ་འབར་མ་མོལ་ཏེ། འོ་ད་ཏེ་མེན་པའང་ཏེ་ནེ་ཡང་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་དབུ་སྐྲ་ད་དབུ་སྐྲ་པད་ཏེ་ནེ་བདེན་པ་ནག་པའི་ཀ་ཏེ་ནེ་སྣུམ་ཐུལ་ཐུལ་ལི་ཏེ་ནེ་རལ་པའི་དཀྱིལ་ནེ་ཏེ་ནེ་བླ་མ་འོད་དཔག་མེད་ཧ་ལ་ལེ། ད་སངས་རྒྱས་འོད་དཔག་མེད་ཏེ་ནེ་ང་ཏང་རིགས་ཀྱི་བདག་པོ་ཞུ་ནོག། ད་བདེན་པའི་ཏེ་ནེ་ང་ཏང་སངས་རྒྱས་རིགས་ཀྱི་ཏེ་ནེ་བདག་པོའི་ཚུལ་དུ་ཏེ་ནེ་བཞུགས་ཏེ་ཏེ་ནེ་ཁོང་ངི་སྐུ་ལུས་ལ་ཏེ་ནེ་དུས་རྟག་ཏུ་རྒྱུན་མི་ཆད་པའི་ཧ་ལ་རྒྱུན་མ་ཆད་ད་ཏེ་ནེ་པད་ཡང་འོད་ཟེར་ཏེ་ནེ་མ་ནེ་པད་སྣ་ཚོགས་སེ་ཏེ་ནེ་ང་ཏང་མ་ནེ་ང་ཏང་མཐའ་དང་མུ་མེད་པ་མོལ་ལ་ནོག། ད་མ་ནེ་ཁོ་རང་ཨི་ནེ་ཏེ་ནེ་མགོ་འདུག་ཨ་ནེ་ཚར་འདུག་ཟེར་ཅེས་མ་ནེ་མེད་པའི་ཧ་ལ་ཚོགས་ཀྱི་ཏེ་ནེ་མུ་མེད་པར་འཕྲོ་ས་མཛད་དེ་ཏེ་ནེ་ང་ཏང་སྲིད་པ་དང་ཞི་བ། འོ་ད་ཏེ་ནེ་འཁོར་བའི་ནང་འཁོར་བའི་སྲིད་པ་དང་ཏེ་ནེ་མྱང་འདས་ཀྱི་ཞི་བ་ཀུན་ཏེ་ནེ་འཁོར་བ་དང་འཁོར་བ་ལ་ཏེ་ནེ་འགྲོ་ལ་མཛད་ཁན་ཀུན་ནི་ཏེ་ནེ་ང་ཏང་འོ་ད་མི་མཐུན་པའི་ཕྱོགས་མང་པོ་ཞིག་ཡོད་ཀྱག། ཏེ་ནེ་ང་ཏང་ད་པད་ཅི་ཞུ་ཆོག་ད་ཏེ་ནེ་ང་ཏང་པད་ད་སེམས་འོ་ཏེ་མི་མཐུན་པའི་ཕྱོགས་ཟེར་ན་གྲལ་མི་འགྲིག་པའི་ཕྱོགས་ཐམས་ཅད་སེལ་ཞིང་། ཏེ་ནེ་ང་ཏང་བཀྲ་ཤིས་པའི་སྣང་བ་ཧ་ལ་ལེ། ཏེ་ནེ་ང་ཏང་བཀྲ་ཤིས་སི་སྣང་བ་ཙོགས་པོ་ཏེ་ནེ་དུས་རྟག་ཏུ་ཁྱབ་པར་མཛད་མ་སུ་བ་མོལ་ཏེ་ནོག་ཟེར་ན་ཏེ་ནེ་བཀྲ་ཤིས་སྣང་བའི་སྒྲོལ་མ་ཞུས་ཏེ་ནོག། ད་རལ་པའི་ཁྲོད་ན་མོལ་ཏེ་ཏེ་ནེ་དག་ས་ང་ཏང་རྗེ་བཙུན་འཕགས་མ་སྒྲོལ་མ་ཏེ་བཀྲ་ཤིས་སྣང་བའི་སྒྲོལ་མའི་ཏེ་ནེ་དབུ་ཡི་གཙུག་ཏེ་ནེ་དབུ་ཡི་ང་ཏང་པད་ཏེ་ནེ་དབུ་སྐྲ་ཏེ་ནེ་ནག་པོའི་ཀ་སྣུམ་པའི་ཏེ་ནེ་རལ་པའི་ཁྲོད་ནེ་ཏེ་ནེ་སངས་རྒྱས་འོད་དཔག་མེད་བཞུགས་ཏེ་ཏེ་ནེ་སངས་རྒྱས་འོད་དཔག་མེད་ཀྱི་སྐུ་དང་ཏེ་ནེ་རྗེ་བཙུན་སྒྲོལ་མ་གཉིས་ཀྱི་སྐུ་དབྱེར་མེད་དུ་ཏེ་ནེ་པད་འོད་ཟེར་པད་མ་ནེ་ཁོ་རང་ཕྱོགས་བཅུ་འོད་ཟེར་ཁྱབ་སྟེ་ཏེ་ནེ་ང་ཏང་ད་མི་མཐུན་པའི་ཕྱོགས་ཐམས་ཅད་ང་ཏང་གྲལ་མི་འགྲིག་པའི་ཕྱོགས་ཐམས་ཅད་ཀུན་ཏེ་ནེ་མེད་ཁན་སོང་སྟེ་སེལ་ལ་མཛད་དེ་ཏེ་ནེ་ང་ཏང་བཀྲ་ཤིས་པའི་སྣང་བ་ཏེ་ནེ་ཁྱབ་པར་མཛད་མ་བའི་སྒྲོལ་མ་མོལ་ཏེ་ད་ཏེ་ཟུག་ཞིག་ཡ་ང་ཏང་གསུང་ང་མཛད་དེ་ནོག། དག་ས་ང་ཏང་ད་ཏེའང་སུ་དག་ས་ང་ཏང་ཏེའོ་མ་ད་ཨི་ཟོ་མཐོན་མཐིང་རལ་པའང་ཞུ་ཅེན་པ་ལེ། ད་དག་ས་པ་ནག་སྣུམ་ཧ་ལ་ནག་པའི་ཀ་པད་ཏེ་ནེ་ང་ཏང་སྣུམ་ཅན་ནེ་མཐོན་མཐིང་རལ་པའི་གསེབ་ཞུས་ཏེ་ཏེའི་ཁྲོད་ནེ་ཏེ་ནེ་རྒྱལ་བ་འོད་དཔག་མེད་ཧ་ལ་ང་ཏང་རིགས་ཀྱི་བདག་པོ་ཏེ་ནེ་ཅོད་པན་ཙོགས་ཏེ་ནེ་དབུ་རྒྱན་ཙོགས་བཞུགས་ཏེ་ཡོད་དེ་ཏེ་ནེ་དུས་རྟག་ཏུ་ང་ཏང་འཆི་བ་མེད་པ་ཚེའི་དངོས་གྲུབ་མོལ་ལ་ནོག་ད་ལེ། བདེན་པའི་ཨ་མར་ཧ་ལ་ང་ཏང་ཟེར་ན་ཏེ་ནེ་མ་ནེ་བདེན་པའི་ད་ཨ་མར་ཇི་ཝན་ཞུ་ནོག་པ། ཏེ་ང་ཏང་ཨ་མར་ཇི་ཝན་ཚེའི་དངོས་གྲུབ་ཧ་ལ་ལེ་སོགས་ཏེ་ནེ་པད་ཁོ་རང་ཚེའི་དངོས་གྲུབ་སོགས་ཏེ་ནེ་མ་ནེ་མང་པོ་འབར་བའི་འབར་ཀ་ནེ་ཏེ་ནེ་འོད་དེ་རྣམ་པ་ཏེ་ནེ་ང་ཏང་ཏེ་ཞུ་ནོག། ཚེ་བྱིན་ལྷ་མོ་ཟེར་ཏེ་ཧ་ལ་ཚེ་སལ་ལ་མཛད་ཁན་ནི་ང་ཏང་ཚེ་སྐྱེད་བཅུག་ག་མཛད་ཁན་ནི་ཏེ་ནེ་ལྷ་མོ་ཉིད་ཁོང་ངི་ཏེ་ནེ་ཕྲིན་ལས་སྣ་ཚོགས་ཏེ་ནེ་མ་ནེ་མང་པོ་ཏེ་ནེ་ཏེ་ནང་ཕྲིན་ལས་མ་ནེ་ཁོ་རང་ཙམ་མ་ནེ་འཛམ་བུ་གླིང་གང་པོ་ཁྱབ་པ་མཛད་དེ་ཏེ་ནེ་ཕུལ་དུ་བྱུང་བའི་ཏེ་ནེ་ང་ཏང་རྩོལ་བ་ཏེ་ནེ་དབང་བར་མཛད་པ་ཟེར་ཏེ་བདེན་པའི་ང་ཏང་ད་ཚེ་ཡི་ཏེ་ནེ་ང་ཏང་དངོས་གྲུབ་གནང་ང་མཛད་ཁན་ནི་སྒྲོལ་མ་ཁོང་ང་བསྟོད་དེ་ནོག་ཟེར་ནོག། ད་སྐུ་བ་ཞུ་ནང་ཏེ་ནེ་ལོངས་སྤྱོད་རྫོགས་པའི་རྒྱན་ཆ་ཏེ་ནེ་ཆ་ལུགས་ ཚང་མ་ཏེ་ནེ་ཚང་སྟེ་རྒྱན་སྣ་ཚོགས་ཏེ་ནེ་སྤྱི་བོ་ཏེ་ནེ་ང་ཏང་རིགས་ཀྱི་བདག་པོ་འོད་དཔག་མེད་དེ་ཏེ་ནེ་བརྒྱན་ཏེ་ཏེ་ནེ་ཁོང་ནེ་ཆེ་བའི་ཡོན་ཏན་གཉིས་ཀྱི་བསྟོད་པ་མཛད་དེ་ཏེ་ནེ་སྒྲོལ་མ་བཀྲ་ཤིས་འབྱུང་མའི་སྐུ་མོལ་ཏེ་ཧ་ལ་ལེ། ཏེ་ནེ་བཀྲ་ཤིས་འབྱུང་མའི་སྐུ་མོལ་ཏེ་ད་ཁོང་ནེ་འོ་ཏེ་རྗེ་བཙུན་སྒྲོལ་མའི་འོ་ད་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་སྐྱེ་འགྲོ་ཞུ་ན་འོ་ད་འགྲོ་བ་སེམས་ཅན་ཚང་མ་ལ་མཆོག་དང་ཏེ་ནེ་བཀྲ་ཤིས་སྩོལ་བ་མཛད་པ་མོལ་ཏེ་འོ་ད་འོ་ཏོ་གསུང་ང་མཛད་དེ་ནོག། དག་ས་ང་ཏང་ཚེ་དང་བཀྲ་ཤིས་ཏེ་ནེ་སྩལ་ལ་མཛད་མཁན་མོལ་ཏེ་ད་ང་ཏང་ལོང་ལའིཕ་ཞུས་ཏེ་ཏེ་ནེ་ཨ་མར་ཇི་ཝན་མོལ་ཏེ་ཏེ་འོ་ནོག། འོ་ད་རྗེ་བཙུན་སྒྲོལ་མ་ཁོང་ངི་ཏེ་ནེ་ང་ཏང་སྐུའི་ཏེ་ནེ་མདོག་པོ་ཏེ་ནེ་ང་ཏང་ག་ཟུག་ཞིག་བཞུགས་ཏེ་ཡོད་ཀྱག་ཟེར་ན་གསེར་རི་མདོག་ཧ་ལ་གསེར་མདོག་གསེར་གྱི་མདོག། ཏེ་ནེ་མེ་ཏོག་ཏེ་ནེ་པདྨ་སྣ་ཚོགས་སེ་ཏེ་ནེ་ཏེ་ཁེ་ཏོག་ག་ཏེ་ནེ་ཟླ་བའི་དཀྱིལ་འཁོར་རེ་ཟླ་བའི་དཀྱིལ་འཁོར་ཏེ་ནེ་ཟླ་བ་དཀྱིལ་དཀྱིལ་རེ་ཁེ་ཏོག་ག་ཏེ་ནེ་རྡོ་རྗེ་སྐྱིལ་མོ་ཀྲུང་བཞུགས་ཏེ་ད་པང་བཅོས་ཏེ་བཞུགས་ག་མཛད་མཁན་མོལ་ཏེ་རྡོ་རྗེ་སྐྱིལ་ཀྲུང་ཞུ་ན་སངས་རྒྱས་བཞུགས་པ་ནང་བཞིན། ཏེ་ནེ་ཞལ་གཅིག་གཅིག་ཡོད་ཀྱག། ཨིན་ནའང་ཕྱག་བརྒྱད་ཡོད་ཀྱག། ད་ཕྱག་བརྒྱད་མ། ཏེ་ནེ་ཕྱག་གཡས་སེ་དང་པོ་ནེ་ང་ཏང་ཅི་བསྣམས་ཏེ་ཡོད་ཀྱག་ཟེར་ན་ཏེ་ནེ་ང་ཏང་རྩེ་གསུམ་ཞུ་ནོག། ད་རྩེ་གསུམ་ཟེར་ན་ཏྲི་ཤུལ་ཟེར་ཏེ་ཏྲི་ཤུལ་ཧ་ལ། ཏེ་ནེ་གཉིས་པའི་ཀ་ནེ་ཏེ་ནེ་ང་ཏང་ཅི་བསྣམས་ཏེ་ཡོད་ཀྱག་ཟེར་ན་ད་གཉིས་པ་བའི་ཀ་ནེ་ཏེ་ནེ་ང་ཏང་ད་ཨི་ཟུག་ག་ཞུ་ན་ང་ཏང་གཉིས་པའི་ཀ་ནེ་ཏེ་ནེ་ལྕགས་ཀྱུ་ཞིག་བསྣམས་ཏེ་ཡོད་ཀྱག་ང་ཏང་ལེ། གཉིས་པའི་ཀ་ནེ་ཏེ་ནེ་ལྕགས་ཀྱུ་སྐྱོད་ཚ་ལེ། འོ་ད་ཏེ་ནེ་གསུམ་པའི་ཀ་ནེ་ང་ཏང་རྡོ་རྗེ་བསྣམས་ཏེ་ཡོད་ཀྱག་ཧ་ལ་ལེ། ཏེ་ནེ་བཞི་པའི་ཀ་ནེ་ང་ཏང་རལ་གྲི་བསྣམས་ཏེ་ཡོད་ཀྱག་སྐྱོད་ཚ་ལེ། འོ་ད་ཏེ་ནེ་གཡོན་ནེ་ཏེ་ནེ་དང་པོའི་ཀ་ནེ་ཏེ་ནེ་རིན་པོ་ཆེ་ང་ཏང་རིན་པོ་ཆེ་ཟེར་ན་ནོར་བུ་ཞིག་ཡོད་ཀྱག་པ་ཇེམ་ཧ་ལ་ལེ། ང་ཏང་ནོར་བུ་ཏེ་ནེ་རིན་པོ་ཆེ་ཏེ་ནེ་ཐུགས་ཀར་མ་ནེ་སྙིང་གའི་དཀྱིལ་ལ་བསྣམས་ཏེ་ཡོད་ཀྱག། ཏེ་ནེ་གཉིས་པ་བའི་ཀ་ནེ་ཡང་ལྕགས་ཀྱུ་ཡོད་ཀྱག་ཧ་ལ་ལེ། ལྕགས་ཀྱུ་ཞུ་ན་ཏེ་ནེ་ང་ཏང་དག་ས་ཡང་ཏེ་ནེ་གྲི་གུག་གུག་ཅིག་ཏེ་བ་ལྕགས་ཀྱུ་ཞུ་ནོག། ཏེ་ནེ་གསུམ་པའི་ཀ་ནེ་ང་ཏང་དབྱུག་ཐོ་ཟེར་ཏེ་ཧ་ལ་ལེ། གསུམ་པའི་ཀ་ཅི་ཡོད་ཀྱག་ཟེར་ན་དབྱུ་གུ་ཞུ་ནོག་ལེ། དབྱུ་གུ་ཟེར་ན་བེར་ཀེག་ཙོགས་ཤིག་བསྣམས་ཏེ་ཡོད་ཀྱག། ད་སྟིག་ཁོ་རང་ནོག། ཏེ་ནེ་བཞི་པའི་ཀ་ནེ་ང་ཏང་ཅི་བསྣམས་ཏེ་ཡོད་ཀྱག་ཟེར་ན་བུམ་པ་བསྣམས་ཏེ་ཡོད་ཀྱག། འོ་ད་ཡང་དག་ས་ང་ཏང་བསྟོད་པ་གཙུག་ནོར་ཞུ་མཁན་པའི་ནང་ཏེ་གསུང་ང་མཛད་དེ་ཡོད་ཀྱག། ཕྱག་འཚལ་བཀྲ་ཤིས་སྟེར་བའི་སྒྲོལ་མ། འོ་ད་ཕྱག་འཚལ་ལོ། ཏེ་ནེ་ང་ཏང་བཀྲ་ཤིས་སྟེར་བར་མཛད་པའི་ཀ་ནེ་སྒྲོལ་མ་བཀྲ་ཤིས་མི་མཐུན་པའི་ཕྱོགས་ཐམས་ཅད་ལ་རྒྱལ་ཏེ་ཏེ་ནེ་བཀྲ་ཤིས་སྟེར་བའི་སྒྲོལ་མ། སྣ་ཚོགས་པདྨ་ཟླ་བའི་གདན་ལ། ཏེ་ནེ་པདྨ་སྣ་ཚོགས་ཟླ་བའི་གདན་ལ་ཏེ་ནེ་རྡོ་རྗེ་སྐྱིལ་མོ་ཀྲུང་དུ་ཧ་ལ་ལེ། ཏེ་ནེ་ཞབས་གཉིས་ཀ་པ་སྐུ་མ་མཛད་དེ་ཏེ་ནེ་སྐྱིལ་ཀྲུང་ང་གསེར་གྱི་མདངས་དང་ལྡན་པ་གསེར་རི་ཏེ་ནེ་ང་ཏང་མདངས་ལྡན་ཏེ། ཏེ་ནེ་ཞལ་གཅིག་ཕྱག་བརྒྱད། ཏེ་ནེ་ཟླ་མཛེས་བརྒྱན་མ་མོལ་ཏེ་ཏེ་ནེ་འོ་ད་ཞལ་གཅིག་ཕྱག་གཉིས་ཏེ་ནེ་ཟླ་བའི་ང་ཏང་ཁེ་ཏོག་ག་ཏེ་ནེ་ཟླ་བའི་ཏེ་ནེ་ང་ཏང་བརྒྱན་ན་མཛད་དེ་ཏེ་ནེ་ཕྱག་འཚལ་གཡས་ཀྱི་དང་པོ་རྩེ་གསུམ་མོལ་ཏེ། ཏེ་ནེ་གཉིས་པ་ན་ནི་ཐུགས་རྗེ་ལྕགས་ཀྱུ་ཞུས་ཏེ། ཏེ་ནེ་གསུམ་པ་ན་ནི་རྡོ་རྗེ་བདུད་ཀྱི་དཔུང་འཇོམས་མོལ་ཏེ། ཏེ་ནེ་བཞི་པ་ཤེས་རབ་རལ་གྲི་བསྣམས་ཏེ། ཏེ་ནེ་ཕྱག་འཚལ་གཡོན་ནི་དང་པོ་ནི་ནོར་བུ་བསྣམས་ཏེ། ཏེ་ནེ་ལོངས་སྤྱོད་ཏེ་ནེ་སྤེལ་བའི་ཕྱིར་དུ་ཐུགས་ཀར་བསྣམས་ས་མཛད་དེ་ཡོད་ཀྱག་ཧ་ལ། ཏེ་ནེ་འགྲོ་བ་ཀུན་ལ་བཀྲ་ཤིས་སྟེར་མ། འོ་ད་འགྲོ་བ་ཚང་མ་ལ་བཀྲ་ཤིས་སྟེར་མ་ཕི་ཡ། ཏེ་ནེ་གཉིས་པ་ལྕགས་ཀྱུ། ཏེ་ནེ་གསུམ་པ་དབྱུ་གུ། བཞི་པ་ནོར་བུ་བསྣམས་པ་མོལ་ཏེ། འོ་ད་ང་ཏང་གཡོན་ཕྱོགས་པོ་ནེ་ཏེ་ནེ་བདེན་པ་ད་དག་ས་ང་ཏང་གཏེར་ཆེན་པོའི་བུམ་པ། ཏེ་ནེ་ལྕགས་ཀྱུ། ཏེ་ནེ་ང་ཏང་བཞི་པ་ནོར་བུ་བསྣམས་མཁན་པོ་ཏེ་ནེ་སུ་བཞུགས་ཏེ་ནོག་ཟེར་ན་འོ་ད་ང་ཏང་དག་ས་བཀྲ་ཤིས་སྣང་བའི་སྒྲོལ་མ་ཞུས་ཏེ། འོ་ད་ཁོང་ངི་ཏེ་ནེ་ང་ཏང་ཅི་ག་དག་ས་ཚིགས་བཅད་ཤོ་ལོ་ཀ་བོ་ཀ་ང་ཏང་ཕྱག་འཚལ་ཟླ་བའི་དུམ་བུ་དབུ་རྒྱན། བརྒྱན་པ་ཐམས་ཅད་ཤིན་ཏུ་འབར་མ། རལ་པའི་ཁྲོད་ན་འོད་དཔག་མེད་ལས། དག་པ་ཤིན་ཏུ་འོད་རབ་མཛད་མ་ཞུ་མཁན་པོ་ཏེ་ནེ་ཚིགས་བཅད་པོ་ཨིན་ནོག། ད་ཏེ་ནེ་བདེན་པ་ཡུ་ཏེ་ནེ་ང་ཏང་ད་ཤོ་ལོ་ཀ་ཏེ་ནེ་སྒྲོལ་མའི་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་བསྟོད་པའི་ནང་ནེ་ཏེ་ནེ་ཤོ་ལོ་ཀ་ཚིགས་བཅད་12་པ་ཨིན་ནོག། འོ་ད་ཏེ་ནེ་ཐོ་རེ་ང་ཏང་ཡོངས་སུ་སྨིན་པར་མཛད་པའི་སྒྲོལ་མ་ཞུ་མཁན་པོ་ང་ཏང་ཞུ་ཅེས་ནོག། འོ་ད་ཏེ་ཡང་ཏེ་ནེ་ཡང་སྒྲོལ་མའི་འབྱུང་ཁུངས་ཁ་ཅིག་ཨི་ཀ་ཞུས་ཏེ་ན་ཏེ་ནེ་ང་ཏང་ཏེ་ཡང་སྒྲོལ་མའི་ཏེ་ནེ་ཕན་ཡོན་ད་རྗེ་བཙུན་སྒྲོལ་མ་ང་ཏང་གསོལ་བ་བཏབ་ན་ཅི་ཕན་ཡོན་ཡོད་ཀྱག་ཞུ་མཁན་པོ་མདང་ཅིག་ཞུས། འོ་ད་ཏེ་སྟིང་ནེ་ད་ཕན་ཡོན་ད་མ་མང་པོ་ཡོད་ཀྱག་པ། ད་ང་ཏང་འཇིགས་པ་16་གི་ཏེ་ནེ་སྒྲོལ་མའི་ཕན་ཡོན་དང་། འོ་ད་ཏེ་ནེ་རྒྱ་གར་རྡོ་རྗེ་གདན་ལ་ཏེ་ནེ་ང་ཏང་ད་རྗེ་བཙུན་སྒྲོལ་མ་སྒོམ་མ་མཛད་དེ་ཏེ་ནེ་དག་ས་སློབ་དཔོན་དག་ས་ང་ཏང་དཔལ་མགོན་འཕགས་པ་ཀླུ་སྒྲུབ་དང་ཏེ་ནེ་སློབ་དཔོན་ཅནྡྲ་གོ་མི་དང་འོ་ད་ཏེ་ནེ་སློབ་དཔོན་དག་ས་ང་ཏང་སརྦ་གྱཱན་ཞུས་ཏེ་ཏེ་ནེ་ཐམས་ཅད་མཁྱེན་པ་བཤེས་གཉེན་ཞུ་མཁན་དང་། འོ་ད་ཏེ་ཚང་མ་ཚིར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 ་ལ་ཏེ་ནེ་དག་ས་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་ ཅི་ཞུ་ཆོག་ད་ཕན་ཡོན་ཙོགས་པོ་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་སྨོན་ལམ་བཏབ་ན་ཅི་ཕན་ཡོན་ཡོད་ཀྱག་འོ་ཏེ་ཚང་མ་ཡང་ང་ཏང་སྒྲོལ་མའི་ཡང་འབྱུང་ཁུངས་བན་ཅིག་ཞུས་ཏེ་སྟིང་ནེ་རྒྱུད་དེ་ཏེ་ནེ་ཕྱག་འཚལ་21པའི་བསྟོད་པ་བན་ཅིག་ཞུས་ཏེ་ཡང་ང་ཏང་གཞུང་གཞུང་ང་ཏེ་ཞུ་ཡིན། ད་ཡིན་ནའང་ད་ང་ཏང་13པ་ད་ཐོ་རེ་13ཟེར་པ་ཏེ་ནེ་ཡང་མང་པོ་མེད་ཀྱག་ཏེ་སྟིང་ནེ་ང་ཏང་ད་སྒྲོལ་མའི་ཏེ་ནེ་བདེན་པའི་ཕན་ཡོན་ཚང་མ་ཞུ་ཅེས་ནོག་འོ་ད་ཐོ་རེ་ང་ཏང་ཕྱག་འཚལ་བསྐལ་པའི་མཐའ་མའི་མེ་ལྟར་འབར་བའི་ཕྲེང་བའི་དབུས་ན་གནས་མ། གཡས་བརྐྱང་གཡོན་བསྐུམ་ཀུན་ནས་བསྐོར་དགའི། དགྲ་ཡི་དཔུང་ནི་རྣམ་པར་འཇོམས་པ་ཞུས་ཏེ་ཕྱག་འཚལ་ཏེ་ནེ་ང་ཏང་13པ་ཞུ་ཅེས་ནོག་ད་དེ་རིང་ང་ཏང་ཨི་ཙམ་ཞིག་ཡིན། ཏེ་ནེ་འཇུ་ལེ། ཐུགས་རྗེ་ཆེ། བཀྲ་ཤིས་བདེ་ལེགས།